25 ນະຄັບ ຈັບໄດ້ 25 ນີ້ພີ່ນ້ອງເນາະ ໃນໃບຊຽມຊີທີ 25 ພີ່ນ້ອງເອີຍເນາະ ດຽວຈະອ່ານໃຫ້ຟັງພີ່ນ້ອງເອີຍ ໄປຕໍ່ ນີ້ພີ່ນ້ອງເອີຍ ເຈີແລ້ວ ເຈີແລ້ວ ທຸລຽນພີ່ນ້ອງ ເຈີແລ້ວ ເຈີທຸລຽນແລ້ວພີ່ນ້ອງເອີຍເນາະ ໂລເທົ່າໃດເດເນາະ ໄປເບິ່ງໄປຊົມນຳກັນ ທຸລຽນໂລເທົ່າໃດວັນນີ້ພີ່ນ້ອງເອີຍເນາະ ໂອ້ ຂອງດີຫາກິນຍາກ ພີ່ນ້ອງເນາະ ທຸລຽນ ຄອມເມັນໜຶ່ງເມື່ອກີ້ເນາະ ເດ້ງເຂົ້າມາ ແລ້ວມຶງເອີ່ຍຊື່ຄົນອື່ນທຳໄມ ເພິ່ນວ່າໄດ໋ພີ່ນ້ອງ ແລ້ວມຶງ ເພິ່ນເວົ້າຫັ້ນໄດ໋ເນາະ ກະຄືເວົ້າຫັ້ນແຫຼະເນາະພີ່ນ້ອງ ບໍ່ຢາກໃຫ້ເວົ້າເຖິງ ພູດເຖິງ ກະຕາຍຊະພີ່ນ້ອງເອີຍເນາະ ຢ່າຢູ່ຮ່ວມໂລກດຽວກັນເລີຍ ເພາະວ່າຈັ່ງໃດກໍຕ້ອງເຈີຕ້ອງເຫັນກັນຢູ່ແລ້ວ ກໍຕ້ອງເວົ້າເຖິງເປັນທຳມະດາໝູ່ຄູ່ເນາະພີ່ນ້ອງເອີຍ ແມ່ນບໍ່ FC ວ່າຈັ່ງໃດ? ເທວະດາຂອງແມ່ ເອີ່ຍເຖິງໄມ່ໄດ້ເນາະ ເພິ່ນເວົ້າເມື່ອກີ້ໄດ໋. ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອຮ່ຽວແຮງ. ສະຫວັດດີ ແລະ ສຳບາຍດີພໍ່ແມ່ພີ່ນ້ອງ FC ໝູ່ເພື່ອນເບິດທຸກຄົນສຸທ່ານເດີເນາະ ທີ່ເຂົ້າມາຊົມ ບໍ່ວ່າຊິເປັນ FC ຝັ່ງໄທເນາະ ຫຼືວ່າຝັ່ງລາວ ຫຼື FC ຢູ່ຕ່າງປະເທດ ພີ່ນ້ອງເອີຍ ທີ່ເຂົ້າມາເບິ່ງຄລິບຂອງຕູ້ຄຳ ກະຍິນດີຕ້ອນຮັບເນາະ. ຝາກກົດໄລ ກົດແຊ ກົດຕິດຕາມນຳແດ່ເດີ ພີ່ນ້ອງເອີຍເນາະ. ມື້ນີ້ພີ່ນ້ອງເອີຍເນາະ ກໍມາເຈີມາພໍ້ຕູ້ຄຳຄືເກົ່າ ຊ່ວງເວລາແລງໆ ຊຸມື້ນີ້ ທຸກມື້ນີ້ກໍອັບເດດຄລິບລົງ ກ່ຽວກັບນ້ອງມະນາວແດ່ເນາະ ເລື່ອງລາວຊີວິດປະຈຳວັນຂອງຕູ້ຄຳນຳແດ່ ພີ່ນ້ອງເອີຍເນາະ. ຫຼາຍຄົນກໍຄືຊິຮູ້ ມື້ນີ້ເປັນມື້ວັນພະຫັດເນາະ ຈະພາ FC ພໍ່ແມ່ພີ່ນ້ອງໄປເລາະຕະຫຼາດຄືເກົ່າ ພີ່ນ້ອງເອີຍເນາະ. ວ່າຕະຫຼາດມີຫຍັງຂາຍຫຼາຍມາກມາຍບໍ່ມື້ນີ້ເນາະ ວ່າຝົນຊິຕົກບໍ່ມື້ນີ້ ພໍ່ຄ້າແມ່ຄ້າໂລ່ງອົກໂລ່ງໃຈເດ້ພີ່ນ້ອງເນາະ ຝົນບໍ່ຕົກ ຄ້າຂາຍຄົນກໍມາຍ່າງຕະຫຼາດ. ມື້ນີ້ພີ່ນ້ອງ ມື້ນີ້ຕູ້ຄຳຈະພາໄປເບິ່ງທຸລຽນ ພີ່ນ້ອງເອີຍເນາະ. ທຸລຽນຊ່ວງນີ້ກໍລະບາດແຮງພີ່ນ້ອງ ຊ່ວງນີ້ລະບາດ ຄືວ່າມັນມີອີ່ຫຍັງສັກຢ່າງນີ້ແຫຼະເນາະ ທຸລຽນ ຄືເຫັນກໍພໍກິນໄດ້ພີ່ນ້ອງເອີຍເນາະ ໂລລະ 100 ກໍມີເນາະ ໂລລະ 100 ກໍມີໃນຕະຫຼາດ. ແຕ່ກ່ອນນີ້ບໍ່ມີເດ້ພີ່ນ້ອງ ໂລລະ 100 ບໍ່ມີເດ້ ຫາຍາກເດ້ເນາະ ສຳລັບທຸລຽນໝອນທອງພີ່ນ້ອງເອີຍ. ເອົາ ແຕ່ກະມາລຸ້ນກັນວ່າຊິມີບໍ່ໃນຕະຫຼາດມື້ນີ້ເນາະ. ມື້ນີ້ກະບໍ່ໄດ້ເວົ້າເຖິງໃຜເດີ ມື້ນີ້ພີ່ນ້ອງເອີຍເນາະ ຕູ້ຄຳເຮັດຄລິບລົງໄປກະແຄ່ບອກເນາະ ອອກມານັ່ງຄຸຍ ບອກເຖິງ FC ຜູ້ທີ່ວ່າເວົ້າບໍ່ເຂົ້າໃຈ ຫຼືວ່າ FC ສາຍເຖື່ອນຫັ້ນແຫຼະເນາະ ທີ່ຍັງແບບວ່າຢາກໃຫ້ເຮົາແບບເກີດດຣາມາອີ່ຫຍັງກັນເນາະ ເພາະວ່າຄື FC ເວົ້າຫັ້ນແຫຼະພີ່ນ້ອງເອີຍເນາະ ເທວະດາຂອງແມ່ ເອີ່ຍຊື່ບໍ່ໄດ້ເລີຍພີ່ນ້ອງເອີຍເນາະ. ກໍມີບາງຄອມເມັນທີ່ວ່າເວົ້າຕູ້ຄຳນະພີ່ນ້ອງເນາະ ແຕ່ຕູ້ຄຳກະບໍ່ໄດ້ໃສ່ໃຈດອກເນາະ ເພາະວ່າຕູ້ຄຳບໍ່ໄດ້ເວົ້າຮ້າຍຜູ້ໃດພີ່ນ້ອງ ແຄ່ເຮົາອອກມາບອກປະເດັນ ຫຼືວ່າຖາມ FC ຜູ້ທີ່ຮັກແພງນ້ອງມະນາວຫັ້ນແຫຼະເນາະ. ການທີ່ຕຸສິດ ຫຼືວ່າແມ່ສອນຊ່ອຍລາວນີ້ກະເປັນການດີຢ່າງຍິ່ງ ເພິ່ນວ່າເນາະ ມັນບໍ່ກ່ຽວພີ່ນ້ອງເອີຍ. ທາງສາຍບຸນສາຍນັ້ນເພິ່ນກະຄືຊິດີໃຈ ມີຄົນຊ່ອຍ ຍາດຕິພີ່ນ້ອງກະດີໃຈຢູ່ແລ້ວເນາະ. ເອົາ ສຳລັບເລື່ອງນີ້ກະຜ່ານໄປ ມີແຕ່ວ່າຖ້າເບິ່ງນ້ອງມະນາວກັບຕູ້ສິດເນາະ ຫຼືວ່າແມ່ສອນໄປຕໍ່ຢາໃຫ້ນ້ອງມະນາວ ພີ່ນ້ອງເອີຍເນາະ. ລາວກໍວ່າຖ້າຂາຍລຳກ່ອນເນາະ ລຳຂ້າວກໍຄືຂາຍຮຳກ່ອນ ອີ່ຫຍັງປະມານນີ້ແຫຼະ ຈະຕໍ່ຢາໃຫ້ ພີ່ນ້ອງເອີຍ. ເອົາ ສຳລັບເລື່ອງນ້ອງມະນາວກະຝາກໄວ້ສ່ຳນີ້ເນາະ. ມື້ນີ້ຕູ້ຄຳກະຈະພາ FC ໄປເລາະໄປຍ່າງຫຼິ້ນຕະຫຼາດ ນີ້ມັນກະ 5 ໂມງ 6 ໂມງແລ້ວເນາະ ພໍດີຍ່າງ ພໍດີຊົມວິວເຢັນໆແຫຼະພີ່ນ້ອງເອີຍ. ມື້ນີ້ຢູ່ຫ້ອງກໍອົບເອົ້າ ຝົນບໍ່ໄດ້ຕົກຫຼາຍມື້ເຕີບພີ່ນ້ອງເອີຍເນາະ. ສ່ວນມາກຈະອົບເອົ້າ. ອ້າວ ຮ້ອນ ຮ້ອນເນາະ ແດດແຮງພີ່ນ້ອງ. ແຕ່ຊ່ວງນີ້ກໍເປັນໜ້າຝົນ ຈັ່ງໃດກໍຕ້ອງຕົກຢູ່ແລ້ວເນາະ. ເອົາ ສຳລັບເລື່ອງທີ່ວ່າຕູ້ຄຳຈະຂຶ້ນໄປບ້ານ ຫຼືວ່າໄປທຳພາລະກິດ ມີຢູ່ສອງເລື່ອງເນາະ ທີ່ວ່າຈະໄປເປັນສະພານບຸນໃຫ້ ມີຢູ່ສອງເລື່ອງ ກະລໍຕິດຕາມເບິ່ງວ່າໃຜຈະເປັນຜູ້ໂຊກດີ ແລະ ຕູ້ຄຳຈະເປັນສະພານບຸນໃຫ້ໃຜເນາະ ກະລໍຕິດຕາມເບິ່ງພີ່ນ້ອງເອີຍ. ກະຍັງບໍ່ໄດ້ຂຶ້ນ ເພາະວ່າກ້າກະຍັງບໍ່ມີດອກ ຊ່ວງນີ້ກ້າກະຍັງບໍ່ໄດ້ຍາວເນາະ ຖາມເບິ່ງ ແລ້ວກະຝົນກະຍັງບໍ່ໄດ້ຕົກແບບເຕັມທີ່ພີ່ນ້ອງເອີຍເນາະ. ປະມານພຸ້ນແຫຼະ ກ້າກະຊິຍາວ ບາງເທື່ອຕູ້ຄຳຂຶ້ນໄປບໍ່ດົນດອກພີ່ນ້ອງເນາະ ຂຶ້ນໄປກະຊິຊ່ອຍເພິ່ນດຳຍາມໄຮ່ສອງໄຮ່ ໄຮ່ໃຫຍ່ແຄ່ນັ້ນແຫຼະ ແລ້ວກະຕູ້ຄຳກໍລົງມາ ກັບຕູ້ຄຳກໍເມືອເຮັດພາລະກິດ ຫຼືວ່າເປັນສະພານບຸນໃຫ້ທາງຜູ້ໃຫຍ່ເພິ່ນນັ້ນແຫຼະ ປະມານນີ້ແຫຼະເນາະ. ເພາະວ່າຄ່າໃຊ້ຈ່າຍກະ ຕູ້ຄຳກໍຍັງບໍ່ມີຄ່າລົດຄ່າລາງເນາະ ກັບໄປບ້ານກໍຕ້ອງ ໂອ້ຍ ຊື້ປຸຍໝົກນ້ຳມັນ ໄຖໄຮ່ໄຖນາ ລົງທຶນຄືກັນພີ່ນ້ອງເອີຍເນາະ. ແຕ່ວ່າຄ່າເດີນທາງ ຫຼືວ່າເປັນສະພານບຸນໃຫ້ນີ້ ເພິ່ນກະມີຊ່ອຍນຳຢູ່ເນາະ ມີຊ່ອຍນຳຢູ່ ແຕ່ວ່າຕູ້ຄຳຍັງບໍ່ພ້ອມ ຍັງບໍ່ຮອດມື້ເມືອແຄ່ນັ້ນເອງ. ອີກຢ່າງກະເມືອຕອນນີ້ກະຍັງບໍ່ໄດ້ເຮັດຫຍັງດອກ ນຳໄຮ່ນຳນາ ຕະກ້າກະໄດ້ ກ້າກະຍັງບໍ່ຍາວເນາະ ພໍດີເມືອຖ້າເສຍເວລາຊື່ ມີແຕ່ວ່າ ເອົາ ພຸ້ນແຫຼະພີ່ນ້ອງ ໃກ້ເພິ່ນຊິດຳແລ້ວ ເພິ່ນຈັ່ງເມືອເນາະ ຈັ່ງບໍ່ເມື່ອຍພີ່ນ້ອງ ຈັ່ງບໍ່ໄດ້ລຳດາຍເນາະ. ປີນີ້ກະຈະມີໝູ່ເພື່ອນທາງໃດເດ້ມາຊ່ອຍປີນີ້ເນາະພີ່ນ້ອງເນາະ. ທີມງານຜີກ້ອຍກະຕ່າງແຍກຍ້າຍກັນໄປເລີຍ ຈະເລີນເຕີບໂຕ ລ້ຽງຊີບໃຜມັນພີ່ນ້ອງເອີຍເນາະ. ເຫຼືອແຕ່ສົມລັກກັບນ້ອງມີນາ ທີມງານຜີກ້ອຍກໍໄດ້ພີ່ນ້ອງເອີຍເນາະ ກະດື້ຊົນຢູ່ໄຮ່ຢູ່ນາກັນເນາະ. ເມືອກໍຄືຊິໄດ້ເຫັນ FC ຜີກ້ອຍນ້ອຍເນາະ ກະຕິດຕາມ ຢາກເຫັນຢູ່ເພິ່ນວ່າເນາະ ຢາກເຈີ ກະຄືເກົ່າຄືເດີມຫັ້ນແຫຼະພີ່ນ້ອງເອີຍເນາະ. ຖ້າເມືອກະອັບເດດກະບໍ່ມີຫຍັງມາກມາຍ ເຮັດນຳໄຮ່ນຳນາ ກະອັບເດດຖ່າຍທຳມະຊາດຕາມບ້ານນອກ ຢູ່ທົ່ງໄຮ່ທົ່ງນາພີ່ນ້ອງເອີຍເນາະ. ແຕ່ວ່າຕູ້ຄຳເມືອນະ ທຸກຄົນ FC ຂອງນ້ອງມະນາວນະ ຈະໄດ້ເຫັນນ້ອງມະນາວແນ່ນອນເນາະ. ຕູ້ຄຳກະຈະຖ່າຍອັບເດດໃຫ້ເບິ່ງພີ່ນ້ອງເອີຍເນາະ. ສຳລັບເລື່ອງນ້ອງມະນາວພີ່ນ້ອງ ກໍບ້ານເຮົາດຽວນີ້ກໍເຫັດປວກກໍອອກຫຼາຍພີ່ນ້ອງເອີຍເນາະ. ປີນີ້ຝົນກໍດີແນ່ນອນເພິ່ນວ່າເນາະ ຝົນດີ ຝົນມາແຕ່ຫົວປີພີ່ນ້ອງ ຕົກກິນຊ່ວງແລ້ວກໍຮ້ອນອົບອ້າວ ທຳໃຫ້ເຫັດປວກເກີດບາດນີ້ພີ່ນ້ອງ. ປີນີ້ພໍ່ຄ້າແມ່ຄ້າເຫັດປວກນີ້ແລ່ນພີ່ນ້ອງເອີຍເນາະ ແລ່ນໜີ ແລ່ນໜີເຫັດ ເພາະວ່າເຫັດມັນຫຼາຍພີ່ນ້ອງ ເຫັດມັນຫຼາຍເນາະ ຈົນຢ້ານ. ເອົ້າ ຕູ້ຄຳກະຂຶ້ນໄປຄົງບໍ່ທັນດອກ ບໍ່ໄດ້ກິນດອກເນາະ. ມີແຕ່ທີມງານຜີກ້ອຍ ຫຼືວ່າຄຸນພໍ່ຄຸນແມ່ລາວເຮັດໜຶ້ງ ແລ້ວກໍໄປແຊ່ຊ່ອງຟຣີດໄວ້ໃຫ້ເນາະ. ກັບເຮັດໜຶ້ງເຮັດແຊ່ແຂງ ກະຊິຄວາມແຊບກະຊິຕ່າງກັນຢູ່ເນາະ ກັບສົດໆ ກັບແຂງໆ ພີ່ນ້ອງເອີຍເນາະ. ຢູ່ກຸງເທບນີ້ບໍ່ມີເດ້ພີ່ນ້ອງເນາະ ເຫັດເຜາະນີ້ກໍຍັງແພງເດ້ ໂລລະ 300 400. ເຫັດເຜາະກໍພໍໄດ້ກິນຢູ່ເນາະ ຊື້ມາແກງກິນຢູ່ພີ່ນ້ອງ ເຫັດເຜາະກໍໄດ້ ແຊບໆເລີຍເນາະ ເຫັດເຜາະກອບໆເລີຍພີ່ນ້ອງເອີຍເນາະ. ເອົາ ພີ່ນ້ອງ ສຳລັບເລື່ອງນີ້ກໍຝາກໄວ້ສ່ຳນີ້ເນາະ. ໄປ ດຽວມັນຈະຄ່ຳ ດຽວມັນຈະມືດເນາະ. ບັນຍາກາດສ່ຳນີ້ພໍດີ ຖ່າຍອັບເດດໃຫ້ເບິ່ງ. ຈັ່ງໃດກະຂໍຂອບບຸນຂອບຄຸນເດີເນາະ FC ພໍ່ແມ່ພີ່ນ້ອງທີ່ເຂົ້າມາເບິ່ງມາຊົມ ແລ້ວກະກົດໄລ ກົດແຊ ກົດຕິດຕາມ ກົດ Subscribe ແລະ ກົດເບິ່ງໂຄສະນາໃຫ້ຕູ້ຄຳເນາະ. ຂອບບຸນຂອບຄຸນຫຼາຍໆເດີພີ່ນ້ອງເອີຍ. ຕູ້ຄຳເວົ້າຜິດພາດປະການໃດເນາະ ຫຼືວ່າບໍ່ເໝາະສົມ ກໍກາບຂໍໂທດຂໍອະໄພນຳພີ່ນ້ອງເອີຍເນາະ ວ່າເປັນໃດກໍຕັກເຕືອນກັນໄດ້. ເອົາ ພີ່ນ້ອງເອີຍເນາະ ກ່ອນໄປກໍມີເລື່ອງໜຶ່ງພີ່ນ້ອງເອີຍເນາະ ກ່ຽວກັບລາລານີ້ແຫຼະພີ່ນ້ອງເອີຍເນາະ. ກໍເຊິ່ງເປັນໄອດອລ ຫຼືວ່າລາລາຂວັນໃຈຊະເນາະ ປອນ ນັດທະວຸດ ກັບເມຍລາວພີ່ນ້ອງ ເອເນາະ ຄຸນເອ ລາວກະເຈີໂລກຮ້າຍພີ່ນ້ອງເອີຍເນາະ ຫຼືວ່າຂ່າວບໍ່ດີຫັ້ນແຫຼະພີ່ນ້ອງເອີຍເນາະ. ເພິ່ນເປັນມະເຮັງປອດພີ່ນ້ອງເອີຍເນາະ ທາງຄຸນເອ ພອນທິບ ຫຼືວ່າດາລາແຟນພີ່ປອນ ນັດທະວຸດເນາະ ພີ່ນ້ອງເນາະ. ກະຕິດຕາມພີ່ນ້ອງ ຕິດຕາມຮັກເບິ່ງເພິ່ນ ແພງເພິ່ນໄດ້ພີ່ນ້ອງ ເພາະວ່າເພິ່ນເຄີຍສະແດງລະຄອນໃຫ້ເບິ່ງໃຫ້ມ່ວນເນາະ ກະຕິດຕາມເປັນໄອດອລເລີຍກໍວ່າໄດ້ພີ່ນ້ອງເອີຍເນາະ. ໂດຍສະເພາະຄຸມແຝກພີ່ນ້ອງ ຕອນນັ້ນເນາະ ພີ່ປອເພິ່ນຫຼິ້ນຄຸມແຝກພີ່ນ້ອງ ຫຼາຍຄົນຄືຊິຈື່ໄດ້ເນາະ. ເຮົາກະເປັນກຳລັງໃຈໃຫ້ເດີເນາະ ແຕ່ເພິ່ນກະເປັນໄລຍະໜຶ່ງ ຍັງມີໂອກາດຫາຍຢູ່ດອກເນາະ. ຢ່າງເພິ່ນກໍເປັນດາລາ ມີເງິນມີຄຳ ປະກັນຊີວິດກໍສູງພີ່ນ້ອງເອີຍເນາະ. ທຸກຄຳກໍອອກມາເວົ້າເຖິງນີ້ກໍຄືເປັນໄອດອລເນາະ ເປັນດາລາທີ່ຊື່ນຊອບພີ່ນ້ອງເອີຍເນາະ. ກໍໃຫ້ກຳລັງໃຈສູ້ໆ ດຽວກໍຫາຍພີ່ນ້ອງເນາະ ມີເງິນສະຢາງພີ່ນ້ອງເອີຍເນາະ. ເອົາ ໂອເຄພີ່ນ້ອງ ສຳລັບເລື່ອງນີ້ກໍໄວ້ສ່ຳນີ້ເນາະ ໄປເຈີກັນຢູ່ຕະຫຼາດ ມີຫຍັງມື້ນີ້ ຝົນຊິຕົກບໍ່ເນາະ. ໄປ ຖ້າພ້ອມແລ້ວກໍລຸຍ Let's go ໂອເຄພີ່ນ້ອງເອີຍ ຕັດພາບອອກມາອີກເທື່ອໜຶ່ງເນາະ ກໍຢູ່ຊອຍເກົ່າຊອຍເດີມເນາະ. ມື້ນີ້ຄືໂລ່ງໆແທ້ພີ່ນ້ອງເອີຍເນາະ ມື້ນີ້ຄືໂລ່ງໆ ຄືບໍ່ຄ່ອຍມີລົດ ບໍ່ຄ່ອຍມີຄົນເນາະ. ປົກກະຕິຊອຍນີ້ມື້ຕະຫຼາດນີ້ ໂອ້ຍ ພີ່ນ້ອງ ເຕັມ ລົດແທບຕິດກັນພຸ້ນແຫຼະ. ພາບບໍ່ນິ່ງ ສຽງບໍ່ຊັດເຈນ ກໍກາບຂໍໂທດຂໍອະໄພນຳຫຼາຍໆເດີພີ່ນ້ອງເດີ ເພາະວ່າ ທຸກຄຳບໍ່ມີໄມ້ກັນສັ່ນເນາະ ໃຊ້ກັນສັ່ນໃນໂຕຖ່າຍເອົາພີ່ນ້ອງເນາະ. ກະເອົາ ຂອບຄຸນຂອບຄຸນ ບໍ່ວ່າກັນເນາະ ພີ່ນ້ອງເອີຍ. ມີຄອມເມັນໜຶ່ງພີ່ນ້ອງເນາະ ມີຄອມເມັນໜຶ່ງເມື່ອກີ້ເນາະ ເດ້ງເຂົ້າມາ ແລ້ວມຶງເອີ່ຍຊື່ຄົນອື່ນທຳໄມ ເພິ່ນວ່າໄດ໋ພີ່ນ້ອງ. ແລ້ວມຶງ ເພິ່ນເວົ້າຫັ້ນໄດ໋ເນາະ ກະຄືເວົ້າຫັ້ນແຫຼະເນາະພີ່ນ້ອງ ບໍ່ຢາກໃຫ້ເວົ້າເຖິງພູດເຖິງ ກະຕາຍຊະພີ່ນ້ອງເອີຍເນາະ ຢ່າຢູ່ຮ່ວມໂລກດຽວກັນເລີຍ ເພາະວ່າຈັ່ງໃດກໍຕ້ອງເຈີຕ້ອງເຫັນກັນຢູ່ແລ້ວ ກໍຕ້ອງເວົ້າເຖິງເປັນທຳມະດາໝູ່ຄູ່ເນາະພີ່ນ້ອງເອີຍ ແມ່ນບໍ່? FC ວ່າຈັ່ງໃດ? ເທວະດາຂອງແມ່ ເອີ່ຍເຖິງໄມ່ໄດ້ເນາະ ເພິ່ນເວົ້າມື້ກີ້ໄດ໋ ເພິ່ນຫາ ແຕ່ທຸກຄຳນຳອອກໄປແລ້ວລະ ເພາະວ່າມັນຮົກນະພີ່ນ້ອງເອີຍເນາະ ມັນກໍຢູ່ໃນ ສະຫວັດດີຄັບຍາຍ ແກງສົ້ມ ຖົງໜຶ່ງຄັບ ດຽວຜົມເອົານະ. ໂອ້ ຄົນຫຼາຍຢູ່ພີ່ນ້ອງ ປາທູ ໂອ້ ຮ້ານນີ້ຂາຍດີເດ້ພີ່ນ້ອງ ພຸ້ນນະ ກັບເຂົ້າສີມືນີ້ແຊບ ຍັງຂາຍດີ. ດຽວຈະໃຫ້ລຸງຕັ້ງເວລານາລິກາໃຫ້ກ່ອນ ເອົາໄວ້ຕັ້ງເວລາ ຕັ້ງວັນທີພີ່ນ້ອງເອີຍເນາະ. ຕັ້ງວັນທີໃຫ້. ເອົາ ປາຊ່ອນ ປາຊ່ອນກໍຄືປາຄໍ່ຫັ້ນແຫຼະພີ່ນ້ອງເອີຍເນາະ. ໂອ້ ຂະໜົມຂາຍດີພີ່ນ້ອງ. ໂອ້ຍ ນະ. ຊື້ຫຍັງເດ້ມື້ນີ້ພີ່ນ້ອງ ຊື້ຫຍັງເດ້ເນາະ? ໂອ້ ລອງເທົ້າງາມແທ້ພີ່ນ້ອງ ຊື້ໃສ່ຂາຍຂອງ. ແຕ່ຜັກກະຫຼາຍພີ່ນ້ອງເນາະ ຜັກຖົງລະ 20 ສາມຖົງ 50 ເພິ່ນວ່າ ມີເບິດເລີຍເນາະ. ພິເສດ ພິເສດພີ່ນ້ອງ. ໄປຫາລຸງກ່ອນພີ່ນ້ອງເອີຍເນາະ. ລຸງ ສະຫວັດດີຄັບ. ສະຫວັດດີຄັບ. ຕັ້ງວັນທີໃຫ້ໜ່ອຍລຸງ. ມາດີ ມາດີ. ວັນທີໄມ່ຖືກຕ້ອງ. ວັນທີມັນຖ້າມີ 30 ວັນນະ ມັນຈະຜິດໄປວັນໜຶ່ງ. ອໍ ນີ້ຜິດຕັ້ງຫຼາຍວັນ. ວັນນີ້ພະຫັດຖືກແລ້ວນະ. ຄັບຜົມ ວັນນີ້ພະຫັດຖືກ ແຕ່ວ່າເວລາໄມ່ຖືກ. ວັນນີ້ທີເທົ່າໃດ? 5 ທີ 5 ຄັບ. ໂອເຄ ເສັດແລ້ວ. ຂອບຄຸນຄັບລຸງ. ໂອເຄ ພີ່ນ້ອງເອີຍເນາະ ຕົວກຳລັງຢຸດໃສ່ນາລິກາເມື່ອກີ້ເນາະ ກະເຂົ້າວັດເຂົ້າວາ ກະມ່ວນຊື່ນ ພີ່ນ້ອງເອີຍເນາະ ຮູ້ອົບອຸ່ນ ສະບາຍອົກສະບາຍໃຈ ມີສຽງເທດ ສຽງລຳ ສຽງສວດມົນເນາະ ທຳວັດຕອນແລງ ພີ່ນ້ອງເອີຍເນາະ. ເອົາ ດຽວຕູ້ຄຳມາຊອຍນີ້ກ່ອນເນາະ ຫຼືວ່າໂຊນນີ້ກ່ອນ. ຄົນກໍຂາຍຂອງກໍຫຼາຍເຕີບແລ້ວພີ່ນ້ອງເນາະ ເພາະວ່າຝົນບໍ່ຕົກເດ້. ໂອ້ ໜັງສືບໍ່ພີ່ນ້ອງ 10 ບາດ. ຕູ້ຄຳຊອບອ່ານໜັງສືເນາະ ມັກອ່ານໜັງສື ມັກເບິ່ງເລື່ອງລາວທຳມົງທຳ ໜັງສື ມັກເບິ່ງຕອນນອນພີ່ນ້ອງ ແລ້ວກໍເບິ່ງສຶກສາໄປເນາະ. ຫຼາຍຢ່າງເລີຍ ຂອງມືສອງກໍຫຼາຍພີ່ນ້ອງເອີຍ ກາງເກງກໍງາມພຸ້ນເນາະ. ເຊິ່ງນີ້ກ່ອນ ແມ່ຄ້າມາແລ້ວຈ້າ. ສະຫວັດດີຄັບ ສະຫວັດດີຄັບ. ຊື້ໄດ້ເນາະ ໜໍ່ໄມ້ຕົ້ມບໍ່ນີ້? ສີຜົມບໍ່? ວ່າຄືໄປຍ້ອມສີຂາວ. ໃສ່ສັກໝູສັກແບັດເຍອະແຍະເລີຍພີ່ນ້ອງເອີຍເນາະ. ຫາເບິ່ງ ຊ່ວງນີ້ກໍເປັນຊ່ວງກັບເຂົ້າເນາະທາງນີ້. ດຽວທຸກທ່ານຫາເບິ່ງແຖວນີ້ກ່ອນ. ອັນນີ້ຂອງເທີມັນພໍດີເລີຍ. ເບິ່ງເສື້ອ ເບິ່ງກາງເກງ ເບິ່ງເສື້ອຜ້າໃສ່ ຂາຍຜັກຂາຍຫຍ້າ ຂາຍຂອງຂາຍເຄື່ອງກ່ອນພີ່ນ້ອງ. ຕົວນີ້ຄືຢູ່ຕົວນີ້ ຄັກຢູ່ພີ່ນ້ອງເນາະ. ມັນບໍ່ຍາວໂພດບໍ່ເນາະ? ເສື້ອຜ້າມືສອງກໍໄດ້ເນາະ ໃສ່ ໃສ່ຂາຍ ໃສ່ທຳງານຫັ້ນແຫຼະ ວ່າງ່າຍຊະ ເປັນເຮັດການ. ສະຫວັດດີຄັບ. ໂອ້ ນີ້ແຫຼະພີ່ນ້ອງເນາະ ເສື້ອຜູ້ຍິງ ເສື້ອຜ້າຜູ້ຍິງພີ່ນ້ອງເອີຍ. ມາຍ່າງເບິ່ງໂຊນນີ້ບາດ ເບິ່ງໂຊນນີ້ແລ້ວກໍອອກໄປເລາະພຸ້ນເລີຍ ອ້ອມໄປພຸ້ນເລີຍເນາະພີ່ນ້ອງເນາະ. ໄປໄຫວ້ພະກ່ອນພີ່ນ້ອງເນາະ ເຂົ້າມາທຸກຄັ້ງຕ້ອງໄຫວ້ພະ. ໂອ້ ສຽງເສດສຽງລຳ ໄຫວ້ພະໄຫວ້ເຈົ້າ. ຮ້ານພະກໍຫຼາຍນະພີ່ນ້ອງ. ໄປພີ່ນ້ອງ ເອົ້າ ເອີ້ນຂ້ອຍບໍ່? ໂອເຄພີ່ນ້ອງເອີຍເນາະ ລາວເອີ້ນຄຸຍວຽກນຳເມື່ອກີ້ເນາະ ຄຸຍວຽກນຳໜ້ອຍໜຶ່ງເມື່ອກີ້ພີ່ນ້ອງ. ໄຫວ້ພະໄຫວ້ເຈົ້າກ່ອນ ຂໍພອນເນາະ ຂໍພອນດອກໄຫວ້ ສິ່ງທີ່ເຄົາລົບບູຊາຫັ້ນແຫຼະ ເພາະວ່າພະພຸດທະສາສະໜາເນາະ ຕົວແທນພະພຸດທະເຈົ້າ. ຈຸດທູບກ່ອນ ສານໜອງ ໂອ້ ເສືອ ວັດລວກເນາະພີ່ນ້ອງ ວັດລວກບ້ານມົນດູ ເປັນວັດປະຈຳ ມີການມີງານ ຫຼືວ່າມີກິດຈະກຳອີ່ຫຍັງເນາະ ກະໄດ້ມາກາບມາໄຫວ້. ໂອເຄພີ່ນ້ອງ 25 ນະຄັບ ຈັບໄດ້ 25 ນີ້ພີ່ນ້ອງເນາະ ໄດ້ໃບຊຽມຊີທີ 25 ພີ່ນ້ອງເອີຍເນາະ ດຽວຈະອ່ານໃຫ້ຟັງພີ່ນ້ອງເອີຍ. ໄປ ໄປຕໍ່ ນີ້ພີ່ນ້ອງເອີຍ ເຈີແລ້ວ ເຈີແລ້ວ ທຸລຽນພີ່ນ້ອງ ເຈີແລ້ວ ເຈີທຸລຽນແລ້ວພີ່ນ້ອງເອີຍເນາະ. ໂລເທົ່າໃດເດເນາະ ໄປເບິ່ງໄປຊົມນຳກັນ ທຸລຽນໂລເທົ່າໃດວັນນີ້ພີ່ນ້ອງເອີຍເນາະ. ໂອ້ ຂອງດີຫາກິນຍາກ. ພີ່ນ້ອງເອີຍເນາະ ທຸລຽນ ໂລ 130 ບາດ ພີ່ນ້ອງ. ລູກໜຶ່ງຊິມີຈັກໂລເດ້ເນາະ. ໄປ ຫາກິນພຸ້ນແຫຼະ ໄປເບິ່ງເຂົາຂາຍ ມັນຊິແພງໂພດເນາະ ເງິນບໍ່ເຖິງເນາະ ເງິນບໍ່ເຖິງ. ຫອຍແຄງຈ້າ ຫອຍແຄງ ກ່ອງລະ 100. ຫອຍແຄງຈ້າ ຫອຍແຄງ ກ່ອງລະ 100 ຈ້າ. ຊິກິນຫຍັງເດ້ພີ່ນ້ອງເນາະ ມື້ນີ້ເປັນໃດພີ່ນ້ອງ ບັນຍາກາດຄຶກຄື້ນຄຶກຄັກ. ປາກະພົງນະ. ເອົາອະໄລຄັບ? ໝົກຫຍັງຍາຍ? ໜໍ່ໄມ້ ປາດຸກ ໜໍ່ໄມ້ດຽວ ຫໍ່ດຽວ ນີ້ບໍ່? ຄັບ. ເອົາອະໄລຄັບ? ປານິນ ປານິນ ປາກະພົງ ເຍອະແຍະເລີຍພີ່ນ້ອງ. ຫອຍແກງສົ້ມຄ່ະ ຮ້ອນໆເລີຍ. ໂອ້ຍ ແກງສົ້ມສັ່ງຍາຍໄວ້ເລີຍເນາະ ເກືອບລືມພີ່ນ້ອງເອີຍ ລາວຊິຈົ່ມໃຫ້ເລີຍເນາະ. ເກັບເງິນໄປເນາະ ສັ່ງ ໄປເບິ່ງໝາກໄມ້ໝາກຕອກກ່ອນ. ກິນຜົນລະໄມ້ນຳເນາະ ຈັ່ງສົດຊື່ນ. ເບິ່ງໂຊນນີ້ກ່ອນ ເປັນໃດພີ່ນ້ອງ ບັນຍາກາດຕະຫຼາດບາງບຳລຸ ບັດລວກບາງບຳລຸນະຄັບ. ໂອເຄພີ່ນ້ອງເອີຍເນາະ ທຸກຄຳກໍຈະໄດ້ຂໍຕົວຈົບຄລິບແລ້ວໄດ໋ພີ່ນ້ອງເອີຍເນາະ. ຂອບຄຸນ ຂອບຄຸນ FC ເນາະ ທີ່ເຂົ້າມາເບິ່ງມາຊົມ ແລະ ໃຫ້ກຳລັງໃຈ ແລະ ກົດໄລກົດແຊ ກົດຕິດຕາມພີ່ນ້ອງເອີຍເນາະ. ກະເບິ່ງບັນຍາກາດຢູ່ວັດລວກບຳລຸ ຫຼືວ່າຕະຫຼາດນັດນັ້ນເອງພີ່ນ້ອງເອີຍເນາະ. ກະເບິ່ງເພື່ອຄວາມບັນເທີງພີ່ນ້ອງເອີຍເນາະ. ເພື່ອຄວາມບັນເທີງ ເພື່ອຄວາມສະໜຸກສະໜານ ບໍ່ວ່າກັນເນາະພີ່ນ້ອງເນາະ. ເລື່ອງໃດທີ່ມັນມີປະໂຫຍດກໍເອົາໄປຄິດ ເອົາໄປທຳຕາມເນາະ. ອັນໃດທີ່ບໍ່ເປັນປະໂຫຍດກະຢ່າມັນ ພີ່ນ້ອງເນາະ. ເວົ້າມາແລ້ວກະຍັງຄິດຢູ່ບໍ່ເຊົາເນາະ ພີ່ນ້ອງເນາະ. ຍັງຄິດກັບເລື່ອງລາວທີ່ວ່າ ພີ່ນ້ອງເອີຍເນາະ ເຊິ່ງມັນໜ້າແບບເອີຍບໍ່ໄດ້ເລີຍນະ ພີ່ນ້ອງເອີຍເນາະ. ໂອເຄ ພີ່ນ້ອງເນາະ ທຸກຄຳກະຈະໄດ້ຂໍຕົວຈົບ ແລ້ວກະຈະໄດ້ເລາະຫາເບິ່ງຂອງຕໍ່ເນາະ ວ່າຊິໄດ້ຫຍັງແດ່ມື້ນີ້ ພີ່ນ້ອງເອີຍ. ໄປເບິ່ງໝາກໄມ້ກ່ອນພີ່ນ້ອງ ໄປເບິ່ງໝາກໄມ້ກ່ອນເນາະ. ໂອ້ ໝາກໄມ້ລາງວັນທີ 1 ກໍໄດ້ພີ່ນ້ອງເອີຍເນາະນີ້. ໂອເຄ ພີ່ນ້ອງ ທຸກຄຳກໍຊິໄດ້ຂໍຕົວກ່າວຄຳວ່າສະບາຍດີ ແລະ ສະຫວັດດີຄັບ.